16 ນາລິກາ 30 ນາທີ ພົບເປົ້າໝາຍແລ້ວนะครับ ຕອນນີ້ພົບແລ້ວนะครับ ພົບແລ້ວ ດຽວທັງຫ້າທ່ານนะครับ ອີກສອງທ່ານຍັງຕ້ອງຕາມຫາຕໍ່ອີກนะครับ ພົບແລ້ວครับ ດຽວອັບເດດອີກທີ. ຂ່າວດ່ວນທີ່ສຸດໃນຕອນນີ້, ທີມກູ້ໄພໄທລາວ ແລະ ທີມກູ້ໄພຈາກຟິນແລນທີ່ລົງໄປຊຸດສອງນັ້ນ ສາມາດໄປຄົ້ນພົບທັງໝົດຫ້າຄົນ, ແຕ່ຍັງອີກສອງຄົນ ຍັງບໍ່ຮູ້ວ່າພັດພາກຈາກໝູ່ເພື່ອນຕອນນ້ຳຖ້ວມຖ້ຳໄປລີ້ຢູ່ໝ່ອງໃດ, ຍັງບໍ່ຮູ້ເທື່ອ. ສະບາຍດີ FC ແຟນຄລັບທຸກໆທ່ານກະແລ້ວກັນ, ມາພົບມາພໍ້ ມື້ນີ້ຖືວ່າເປັນມື້ສັນວັນດີ ຕອນ 4 ໂມງ 30 ນາທີ ຫຼືວ່າ 16 ໂມງ 30 ນາທີ ທີມງານທີ່ເຂົ້າໄປກູ້ໄພທາງດ້ານໃນ ນຳໂດຍອ້າຍເກັ່ງກາດ ຫຼືວ່າຕິງລີ ທ່ານຜູ້ຊົມ, ເຊິ່ງເປັນກູ້ໄພທີ່ຄຸກຄີຢູ່ກັບປະເທດລາວເກືອບວ່າທຸກເຫດການເລີຍ. ລ່າສຸດກອດຄໍກັບຊາວຟິນແລນ ຮ້ອງໄຫ້ດີໃຈຢູ່ໃນຖ້ຳ ບອກວ່າພົບແລ້ວຫ້າຄົນ, ແຕ່ບໍ່ໄດ້ໝາຍຄວາມວ່າຖືໄປພົບໄປເຈີກັນເປັນໂຕເປັນໆໃດ໋, ຄືຊິແມ່ນພາກັນເຈາະຮູອຸໂມງນັ້ນແຫຼະ, ແລ້ວຄືຊິແມ່ນທາງຝັ່ງນັ້ນກໍສົ່ງສັນຍານມາ, ກໍເລີຍທັກທາຍກັນ, ກໍເລີຍຕວດສອບກັນ, ຄືພົບແລ້ວຫ້າຄົນ. ແຕ່ທັງໝົດເຈັດຄົນເດບາດນີ້ ແລະ ເຫຼືອສອງຄົນໄປໃສ? ຄືຊິແມ່ນມື້ນັ້ນພາຍຸເຂົ້າ ແລະ ແມ່ນນ້ຳໄຫຼທະລັກເຂົ້າມາ, ກໍຂໍໃຫ້ສອງຄົນນັ້ນຍັງມີຊີວິດຢູ່ກໍແລ້ວກັນ, ແຕ່ວ່າຫ້າຄົນນີ້ອຸ່ນໃຈແລ້ວ, ໂຕ້ຕອບກັນ ທັກທາຍກັນ. ຫຼັງຈາກນັ້ນກໍໄດ້ຕິດຕໍ່ປະສານງານຫາສູນບັນຊາການທາງດ້ານນອກ. ທາງດ້ານນອກກໍກອດຄໍກັນຮ້ອງໄຫ້, ທັງກູ້ໄພລາວກໍຍໍມືນົບ ຂອບອົກຂອບໃຈກູ້ໄພໄທທີ່ມາຊ່ວຍເຫຼືອກັນ, ເຊິ່ງມັນເປັນພາບບັນຍາກາດທີ່ວ່າສຸດຍອດອະ. ເຖິງແມ່ນວ່າຍັງບໍ່ສາມາດຊ່ວຍເຫຼືອເອົາເຂົາອອກມາທາງດ້ານນອກໄດ້, ຢ່າງໜ້ອຍໆເຮົາກໍຮູ້ແລ້ວວ່າເປົ້າໝາຍທີ່ເຮົາຫາຫົກເຈັດມື້ນີ້ນະ ເຂົາຢູ່ທາງດ້ານໃນ, ຢ່າງໜ້ອຍໆພົບຫ້າຄົນຍັງມີຊີວິດຢູ່. ແລະ ຂັ້ນຕອນຕໍ່ໄປກໍຫາວິທີທີ່ຈະເອົາເຂົາອອກມາ, ຕ້ອງປະເມີນກ່ອນ ສຸຂະພາບເປັນແນວໃດ, ພ້ອມທີ່ຈະອອກມາໄດ້ບໍ່? ຕ້ອງໄດ້ຟື້ນຟູຮ່າງກາຍຄືແນວໃດ? ອັນນີ້ມັນເປັນສິ່ງທີ່ສຳຄັນທີ່ສຸດ ທ່ານຜູ້ຊົມເອີຍ, ກໍຖືວ່າເປັນການດີທີ່ສຸດ. ທາງດ້ານໃນກໍດີໃຈເຮ, ທາງຝຣັ່ງກໍຈັບມືກັບຄົນໄທ ກໍໂທມາທາງດ້ານນອກ ໄຫ້ໃສ່ກັນຢູ່ເດ້ບັດນີ້ ໄຫ້ໃສ່ກັນ. ທັງຍາດຕິພີ່ນ້ອງກອງກັນຢູ່ຫັ້ນ ກໍຊິແມ່ນໄຫ້ໃສ່ກັນວຶ້ນໆໆແຫຼະ ທ່ານຜູ້ຊົມເອີຍ. ອັນນີ້ຄືອັບເດດລ່າສຸດເລີຍເນາະ. ລາຍລະອຽດໃຫ້ທຸກຄົນໄປຊົມຄລິບວິດີໂອດັ່ງກ່າວນີ້ກ່ອນ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ໄປຊົມພ້ອມໆກັນເລີຍ. ຄິດວ່າ ເຮີ້ຍ ພວກເຮົາທຳໄດ້ໄງວະ? All worth it, man. Wow. Thank you, man. ໂອ້ ສຸດຍອດມາກ. ไม่คิดว่าพวกเราจะทำได้ปะ ของแท้ครับ Ooh. What a relief. ทำได้ไหม Very good. Very good. Not for nothing. พูดอะไรไม่ออกเลย Many problem, many problem, but ຍັງເຫຼືອເປັນຫ້າຄົນຍັງມີຊີວິດໝົດ. ຄົນທຳງານມັນດີໃຈນະ. ຍັງຫາຢູ່ ຍັງເຫັນຢູ່ນະ ຍັງ ຕອນນີ້ຍັງເຫຼືອເປັນຫ້າຄົນຍັງມີຊີວິດ. ມັນເປັນຄັ້ງແລກຂອງຜົມເດ້ ມັນເປັນຄັ້ງແລກຂອງຜົມເດ້ ໄດ້ແລ້ວ ຍັງເຫຼືອເປັນຫ້າຄົນຍັງມີຊີວິດໝົດ. ຄົນທຳງານມັນດີໃຈນະ. ຍັງຫາຢູ່ ຍັງເຫັນຢູ່ນະ ຍັງ ຕອນນີ້ ມີຄົນຮ້ອງໄຫ້ດ້ວຍ ຮ້ອງທຸກຄົນ ຮ້ອງທຸກຄົນໃຊ່ໄໝ? ນີ້ແຫຼະຈະມືດ ເປັນເກົ່າແລ້ວ. ນີ້ພໍນະ ພໍແລ້ວເຫຣອ? ໃຊ່ ໃຊ່ ໂອ້ ແນ່ນອນ ສຸດຍອດ. ໂອ້ຍ ມືດມາເລີຍນະ ນີ້ຄືພໍ່. ໂອ້ ພໍ່ເຮົາ ຍິນດີດ້ວຍ ດີໃຈດ້ວຍ ໄອ້ໜຸ່ມ. ຂອບຄຸນຄັບ ຂອບຄຸນຄັບພີ່ ຄັບ ຂອບຄຸນຄັບ. Okay, so next file I take them one by one. Oh, this is he ທຸກຄົນເຂົາອ່ານໜັງສືທີ່ເຮົາເອົາໄປໃຫ້ຢູ່ ครับผม นี่แหละครับคือพ่อผม นี่คือเป็นลุง เรียก ຊື່ມືດ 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 ໃຄອີກ ເບິ່ງແມ ທຸກຄົນເຫັນພາບບັນຍາກາດເຫຼົ່ານີ້ແລ້ວ ເຖິງແມ່ນວ່າມັນອາດຈະເປັນພາບບັນຍາກາດທີ່ຍັງບໍ່ທັນກອບກູ້ອອກມາໄດ້ ແຕ່ຢ່າງໜ້ອຍໆ ເປົ້າໝາຍທີ່ເຮົາຕາມຫາມັນກໍເຈີແລ້ວຕັ້ງຫ້າຄົນ. ໃນຖານະທີ່ຂ້ອຍເລົ່າຂ່າວກໍຢາກນ້ຳຕາຊຶມຢູ່ ຂ້ອຍໄປເລື່ອນເບິ່ງແອັບຟ້ານະ ປາດຕິໂທ ຈັກຄົນມາແຕ່ໃສ ຈັກເພຈໃດເປັນເພຈໃດ ແອັບຟ້ານະ ໂພສລົງກັນເຕັມເລີຍ ແລະ ຂ້ອຍເຊື່ອວ່າອີກຈັກໜ້ອຍໜຶ່ງນະ ທາງຝັ່ງໄທ ທີວີໄທກໍຈະເຮັດ ແລະ ອີກຈັກໜ້ອຍໜຶ່ງຢູ່ທີ່ອອສເຕຣເລຍກໍຈະເຮັດຂ່າວເຊັ່ນດຽວກັນ. ແຕ່ວ່າໜ້າເສຍດາຍ ໂທລະພາບລາວນີ້ອາດຈະເຮັດຂ່າວມື້ອື່ນພຸ້ນແຫຼະ ວ່າພົບຄົນແລ້ວຫ້ານະ ເພາະເຂົານີ້ 6G ອັນໂທລະພາບລາວນີ້ 6G ໄດ໋ ແຕ່ວ່າ 6G ຊ້າກວ່າໝູ່ 6G ແບບເຕົ່າຫັ້ນນະ ທ່ານຜູ້ຊົມ FC ແຟນຄລັບ. ອັນນີ້ຄືເຫດການລ່າສຸດເນາະ ລ່າສຸດເລີຍແຫຼະ ອັນນີ້ນະ ຄືຄວາມຍິນດີປຣີດາ ຕ້ອງຂໍມອບໃຫ້ທັງລາວ ທັງໄທ ທັງຟິນແລນ ສາມປະເທດນີ້ກອດຄໍກັນ ບໍ່ຈຳເປັນຕ້ອງໄດ້ໄປເອົາທັງກູ້ໄພປະເທດຍັກໃຫຍ່ເຂົ້າມາ ບໍ່ຈຳເປັນຕ້ອງໄປເອົາກູ້ໄພທີ່ມີເທັກໂນໂລຢີຫຼາຍ. ຄັນຖ້າເຮົານະເປັນປະເທດເລັກປະເທດນ້ອຍ ແຕ່ຖ້າເຮົາມີຄວາມຮ່ວມໄມ້ຮ່ວມມື ຮ່ວມແຮງຮ່ວມໃຈ ຢ່າລືມວ່າມົດມັນກະລົ້ມຊ້າງໄດ້. ບາງຄົນກໍບອກວ່າ ຄືບໍ່ເອີ້ນພີ່ນ້ອງຈີນມາ ຄືບໍ່ເອີ້ນພີ່ນ້ອງນູ່ນນີ້ນັ້ນມາຊ່ວຍເຫຼືອ ນູ່ນນີ້ນັ້ນເນາະ. ເຮົານະ ເລື່ອງສ່ຳນີ້ເຮົາກໍລອງເຮັດເບິ່ງກ່ອນ ໄທລາວນີ້ຈັບມືກັນກ່ອນ. ຄັນຖ້າກະວ່າບໍ່ໄຫວ ເຮົາຈຶ່ງເອົາຄົນອື່ນມາ ເອົາປະເທດທີ່ໃຫຍ່ໆມາ. ຄັນຖ້າຫາກວ່າເຮົາພໍລອດ ຊ່ວຍກັນສູ້ ເມື່ອຍແດ່ ທຸກແດ່ ນອນຕາກຝົນແດ່ ນ້ຳກໍບໍ່ມີບ່ອນໃຫ້ອາບແດ່ຊີ້ ມັນກໍສາມາດປະສົບຜົນສຳເລັດໄດ້. ອັນນີ້ຄືເປັນແບບຢ່າງທີ່ດີ. ແຕ່ບໍ່ເອີ້ນວ່າສຳເລັດ 100% ຍັງເຫຼືອສອງຄົນທີ່ພັດພາກຈາກໝູ່ ວ່າ ເອີ້ນວ່າສູນຫາຍ ຫຼືວ່າພັດພາກຈາກໝູ່ຫ້າຄົນນັ້ນນະ. ບໍ່ຮູ້ວ່ານ້ຳຂຶ້ນແລ້ວເຂົາພະຍາຍາມບືນໄປທາງໃດ ເດີນທາງໄປທາງໃດ ເຂົາຈະໄປຊອກຫາທາງອອກແຍກຈາກໝູ່ໄປນຳ. ອັນນີ້ຄືສຳຄັນທີ່ສຸດເດີທຸກຄົນເດີ. ກໍຂໍວິງວອນໃຫ້ສອງຄົນນັ້ນຍັງມີຊີວິດຢູ່ຄືໝູ່ຫ້າຄົນຊະ. ຫຼັງຈາກຮູ້ຂ່າວຄາວແລ້ວນະ ເຮ່ກັນທັງໃນຖ້ຳທັງນອກຖ້ຳ ແລະ ກະສູນບັນຊາການຢູ່ໃນເມືອງ ກອດຄໍກັນອຶກກະທຶກຄຶກໂຄມ ບໍ່ຮູ້ວ່າຜູ້ໃດເປັນຫົວໜ້າ ບໍ່ຮູ້ວ່າຜູ້ໃດເປັນລູກນ້ອງ. ຕອນນີ້ລະແມ່ນຕະລຸມບອນກອດກັນເລີຍນະ. ບໍ່ຕ້ອງໄລ່ຊັ້ນວັນນະໃສ່ກັນນະ ມັນກອດຄໍກັນ ເຊັດນ້ຳຫູຟາຍນ້ຳຕາ. ໂອ້ໂຫຍ ທ່ານຜູ້ຊົມ FC ແຟນຄລັບ ດີອົກດີໃຈຫຼາຍ ດີອົກດີໃຈຫຼາຍ. ບໍ່ຮູ້ວ່າຊິມອບຄວາມດີ ບໍ່ຮູ້ວ່າຊິມອບຄວາມຊອບ ບໍ່ຮູ້ວ່າຊິມອບຜົນງານໃຫ້ຜູ້ໃດ ເພາະວ່າແຕ່ລະຄົນລ້ວນແລ້ວແຕ່ມີສ່ວນຮ່ວມໃຫ້ມັນເກີດປາຕິຫານຄັ້ງນີ້ຂຶ້ນມາໄດ້ ບໍ່ວ່າຈະເປັນກູ້ໄພໄທ ກູ້ໄພລາວ ແຕ່ວ່າຍອມນັບຖືນ້ຳໃຈກູ້ໄພທາງຕ່າງປະເທດເດີ ບໍ່ວ່າຈະເປັນພີ່ນ້ອງຊາວໄທ ກູ້ໄພທາງຟິນແລນເນາະ ທີ່ເສຍສະຫຼະເວລາມາ ເສຍເງິນຄຳກຳແກ້ວ ເສຍທັງອຸປະກອນທີ່ຂົນມາ ປະໂທ ມັນຕ້ອງມີຄ່າໃຊ້ຈ່າຍໃດ໋ ຂົນມາກັນ ຂ້ອຍວ່າຄ່າໃຊ້ຈ່າຍຫຼັກແສນ. ແລ້ວທັງກອງທັບປະຊາຊົນລາວຂອງພວກເຮົານີ້ ບິນເຮລິຄອບເຕີແຕ່ລະຄັ້ງນີ້ ຄ່າໃຊ້ຈ່າຍກໍບໍ່ທຳມະດາ ແຕ່ກໍຍັງເຮັດຊ່ວຍກັນທຸກພະແນກ ຖືຂໍປົບມືຊົມເຊີຍໃຫ້ເລີຍ. ເອົ້າ ສຳລັບຄລິບນີ້ກໍໜ້າຈະນຳສະເໜີພຽງສ່ຳນີ້. ອັນນີ້ຄືອໍເດີ.